As you may recall, in July 2012, Bet Nahrain and I made certain statements concerning the Assyrian National Council of Illinois, known as ANCI, and its president, Mr. Sheba Mendo. We stated in the course of the broadcast that Mr. Mendo had committed an injustice and a theft involving millions of dollars against the state of Illinois. We also broadcast that the monies were wrongfully transferred outside the state of Illinois. We were wrong about this and would like you all to know. It has come to our attention that the information we based these statements on was erroneous. We regret broadcasting the erroneous statements about Mr. Mendo and ANCI. We retract those statements and we apologize to Mr. Mendo and ANCI. We are deeply sorry for our mistakes. ܒܠܫܢܐ ܐܫܘܪܝܐ. ܐܠܦ ܕܓܡܐ ܦܝܫ ܠܗ ܛܠܝܒܬܐ ܡܢ ܟܘܪܕ ܕܡܟܡܠܚ ܠܗ، ܐܘ ܝܠܗ ܗܘ ܣܗܡܐ ܕܝܢ ܕܐܡܪܐ ܝܠܗ ܓܘܗ، ܕܩܪܝ ܩܐ ܕܝܘܟܘܢ ܒܠܫܢܐ ܐܢܓܠܣܢܝܐ، ܐܡܪܐ ܝܘܚ ܐܝܟ ܒܬܟܪܝܬܘܢ، ܒܝܪܚܐ ܕܬܡܘܙ ܫܢܬܐ 2012، ܒܝܬ ܢܗܪܝܢ ܘܐܢܐ ܡܘܩܪܒ ܠܢ ܓܘ ܚܘܪܙܢ ܠܚܕܟܡܐ ܡܠܘܐ̈ܐ ܣܦܪ̈ܝܐ ܒܘܬ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ ܘܡܝܩܪܐ ܫܝܒܐ ܡܢܕܘ. ܡܘܕܥ ܠܢ ܓܘ ܚܘܪܙܢ ܡܝܩܪܐ ܡܢܕܘ ܥܒܝܕܐ ܝܠܗ ܢܗܩܘܬܐ ܘܓܢܒܘܬܐ ܕܡܠܝܘܢ̈ܐ ܕܕܘܠܪ̈ܐ ܕܠܩܘܒܠ ܐܘܚܕܢܐ ܕܐܝܠܝܢܘܝ. ܐܘܦ ܙܐ ܡܘܕܥ ܠܢ ܓܘ ܚܘܪܙܐ ܕܙܘܙ̈ܐ ܦܝܫܐ ܒܚܠܛܐ ܫܘܕܪܐ ܠܒܕܪ ܡܢ ܐܘܚܕܢܐ ܕܐܝܠܝܢܘܝ. ܚܠܛܚ ܗܘܐ ܒܐܗܐ ܡܛܥܢܘܬܐ ܘܒܥܝܚ ܕܟܠܘܟܘܢ ܕܝܕܥܝܬܘܢ ܒܘܬ ܕܝܗ. ܦܝܫ ܠܗ ܡܢܗܪܬܐ ܩܬܢ ܕܐܢܝ ܡܛܥܢܘܝܬ̈ܐ ܫܘܕܪܐ ܩܬܢ ܝܗܘܐ ܚܕܟܡܐ ܡܛܥܢܘܝܬ̈ܐ ܚܠܛܐ. ܒܫܡܥܐ ܝܘܚ ܠܡܕܟܪܬܐ ܕܐܢܝ ܡܛܥܢܘܝܬ̈ܐ ܚܠܛܐ ܓܘ ܚܘܪܙܢ ܒܘܬ ܡܝܩܪܐ ܡܢܕܘ ܘܡܘܬܒܐ ܐܘܡܬܢܝܐ ܐܬܘܪܝܐ ܫܝܟܓܘ، ANCI. ܐܢܝ ܡܛܥܢܘܝܬ̈ܐ ܦܝܫܐ ܝܢܐ ܓܪܝܫܐ ܠܒܬܪܐ، ܦܘܚܠܢ ܩܐ ܡܝܩܪܐ ܡܢܕܘ ܘANCI، ܦܫܡܬܢ ܓܘܪܬܐ ܩܐ ܕܐܗܐ ܚܠܛܐ. ܐܗܐ ܦܬܓܡܐ ܝܗܘܐ ܣܗܡܐ ܕܝܢ ܡܘܟܡܠ ܠܢ ܓܘ ܕܐܗܐ، ܠܦܘܬ ܕܐܗܐ ܣܘܙܓܪܐ ܚܝܐ ܐܬܐ ܠܗ ܒܝܠ ܟܠܗ ܐܢܝ ܦܪ̈ܨܘܦܐ ܘܐܢܝ ܓܘܫܡܐ ܓܘ ܡܕܝܢܬܐ ܓܘ ܫܝܟܓܘ. ܒܚܘܬܡܐ ܒܥܝܢ ܡܕܥܢ ܩܕ ܐܘܦ ܚܕ ܕܘܠܪ ܝܢ ܙܘܙܐ ܒܕܥܒܪ ܝܢ ܒܩܡ ܝܢ ܙܐ ܒܕܥܬܝܕ ܠܐ ܝܠܗ ܦܝܫܐ ܝܗܒܐ ܝܢ ܙܐ ܒܬ ܦܐܫ ܝܗܒܐ ܡܢ ܚܕ ܓܒܐ ܩܐ ܕܗܘ ܐܚܪܢܐ. ܒܚܒܪܐ ܐܚܪܢܐ، ܐܗܐ ܣܘܙܓܪܐ ܝܢ settlement ܠܐ ܝܗܘܐ ܒܢܝܬܐ، ܝܢ ܐܗܐ ܣܘܙܓܪܐ ܠܐ ܝܗܘܐ ܒܢܝܐ ܥܠ ܝܗܒܠܬܐ ܕܙܘܙ̈ܐ ܚܕ ܩܐ ܕܗܘ ܐܚܪܢܐ.